መርሐባ ብኩም ሓይሳም መተቅብለትና፣ ከፎ ህሌኩም? ለእግል ዮም ድሉይ ለህለ አኽባር እግል ንቀድም እግልኩም ቱ። አዜ ለእንበዱ እቡ አርእስ አኽባር ቱ። ዲብ በናቢን ድወል ለነብሮ መዋጥኒን እት 20 ጁን ገለዶም እግል አትመሞት እብ ድግማን አከደው። ውዛረት ዐመል ወረዓየት እጅትማዕየት ሰኖታት ሕርየት ወራት ስርጉል ክምሰለ ግዴት ሸርሐት። ዲብ አቅሊም ምግብ ወዲብ አቅሊም ግብለት እግል ጉድዓም ሰዳየት ገብአት። ትርክ እት ሊብያ ትወድዩ ለህሌት መትአታታይ ክምሰል ኢትክህሉ ፈረንሳ ሐበረት። ቻይና ወህንድ ምና ዳገሸ እት ድዋራት ዴሸን እግል ለአፍግራ ክምሰል አተፈቀያ ተአመረ። እቅትሳድ ጀርመን እትለ ሰነት እለ እብ 6.5 ምእታየት እግል ለሀጎገ ክምሰል ተቃሪር ለሐቴ ሐበረ። ምነ አርእስ አኽባር ተፋሲል አኽባር። እት አዲስ አበባ ኢትዮጵያ ለትፈነተ መዳይን ኢጣልያ ወአውስትራልያ ወኒውዚላንድ እተ ክምሰልሁመ ፈረንሳ ወጅምሁርየት ግብለት አፍሪቅያ ለነብሮ መዋጥኒን ዲበ ወደው በራምጃት ፊቃዶ 20 ጁን ገለዶም እግል አትመሞት አማነት ሹሀዳ እብ ድግማን አከደው። ተፋሲሉ ምን ዓሻ ዑስማን። እት አዲስ አበባ ኢትዮጵያ ለትፈናተ መዳይን ኢጣልያ፣ አውስትራልያ ወኒውዚላንድ ክምሰልሁመ ፈረንሳ ወጅምሁርየት ግብለት አፍሪቅያ ለነብሮ መዋጥኒን ዲበ ወደው በራምጅ ዝክረት 20 ጁን ገለዶም እግል አትመሞት አማነት ሹሀዳ እብ ድግማን አከደው። ለዲብ ዮም 19 ወ20 ጁን ለገብአ በራምጅ አብርሆት ሸሜዕ፣ ከሪ ዕንቦባ፣ ሸትል፣ በራምጃት ፈን ወሄራር እገር ለአከምክም ዲብ ገብእ፣ ተርጀመት 20 ጁን ወመዋጥኒን ለተአረፍዐ መስኡልየት ለሸርሕ ክም ዐለ ምነ አካን ለበጽሐተነ ሐብሬ ተአፍህም። ለእግል ዳፍዖት ገሽለት ኮሮና ቫይረስ እተ ድወል ለፈግረ ሽሩጣት እንደ አትመመው፣ ሕበር እንደ ገብአው ፊቃዶ ሹሀዳሆም ለአወደው ወጠንይን፣ ውሕደቶም እንደ አተረደው፣ እግል ሰርገል በራምጃት ወጠን እብ ዓመት ረዘቆ ሰንዱቅ አማነት ሹሀዳ ህዬ ፍንቲት ክም ዲመ ዱልያም ክምቶም አከደው። እሊ ክእነ ዲብ እንቱ፣ ኤሪትርይን ስካን አውስትራልያ ወኒውዚላንድ እግል ረዘቆ ሰንዱቅ አማነት ሹሀዳ እበ አበየኡ ገለድ፣ ስካን መልቦርን 4804 ዶላር፣ ሱኪ ደጀን ሰውራና ለትትበህል መጅሙዐት ዋትስአፕ 4450 ዶላር፣ ስካን መዲነት አድላይድ 6204 ዶላር፣ ስካን መዲነት ብሪዝቤን ህዬ 1325 ዶላር ልትበረዑ እት ህለው፣ መስኡልየት ራዐዮት አርበዕ ዓይለት ሹሀዳ እግል መደት ክልኤ ሰነት ረፍዐው። አንፋር ጀብሀት ሸዕብየት እግል ዲሞቅራጥየት ወዐዳለት ዲብ መዲነት ሲድኒ፣ መስኡልየት ራዐዮት ክልኤ ዓይለት ሹሀዳ እግል መደት ክልኤ ሰነት ረፍዖ ዲብ ህለው፣ እት ደውለት ኒውዚላንድ ለነብሮ ህዬ 6000 ዶላር ክም በርዐው፣ ምን መክተብ ቁንስል ዓም ዲብ አውስትራልያ ለበጽሐተነ ሐብሬ አትአመረት። እብ ጀህት ብዕደት፣ ዲብ ኢትዮጵያ ለነብሮ ኤሪትርይን፣ ሸዐብ ወሕኩመት ኤሪትርያ እት ዳፍዖት ገሽለት ኮሮና ቫይረስ ወድው ለህለው ጅህድ እንዴ አየደው፣ ክም አተላላይ ናይላ ዲብ ክልኤ ደርበት ለአትበረዐው ዝያድ 1.5 ሚልዮን ብር ወ6627 ዶላር አሜሪካ፣ ዲብ ሳልሳይት ደርበት 267,000 ብር ክምሰል በርዐው፣ ምን ሰፋረት ኤሪትርያ እት አዲስ አበባ ለበጽሐተነ ሐብሬ አፍሀመት። ውዛረት ዐመል ወረዓየት እጅትማዕየት ዲባ ሐልፈ 29 ሰነት ሕርየት ዲብ ደሐን አጀኒት ወዓይላት ለረከዘ ፍገሪት ሰኔት ለትረከበት ምኑ ወራታት ሰርግል ክምሰል ጸንሐት ሸርሐት። እተ ውዛረት ሙዲር ፈርዕ ደሐን አጀኒት ወዓይላት አሰይድ ተስፉ ሰለሙን ምስል ኤሪነ እተ ወደያ መቃበለት፣ ለምን መደት ግድለ ስላሕ እንደ አንበተ እብ መትሐሳር ልትከደም እቱ ለዐለ ዳይ ኦሮት ምን ወራታቱ አከዶት ራትዓት ዓይላት በህለት ረዓዮት ዓይላት ሰበት ቱ፣ እብ ለትፈናተ ናይ እጅትማዕየት ወአዳም ለአምጸዩ መሻክል ወሬፍዓይ ለአለቦም አጀኒት፣ ምስል ድዋሮም እንደ ትመሳነው ለነብሮ እበ ሓለት እግል ተህሌ ለተአደምዕ ወራት ሰርግል ክምሰል ጸንሐት ሐበረ። እሊ በርናምጅ እሊ እግል ሰርገል ለፈሬዕ ሐምስ ስትራቴጅየት እንደ ኤተነ፣ እብ ለትፈናተ አስባብ ሬፍዓይ ለአለቦም አጀኒት፣ ዲብ አቃርቦም ዲብ ልትሓበሮ፣ እግል ለዓብያሆም ለጠልበያ መቅደረት ለበን ዓይላት እብ ገበይ ቃኑንየት እሳምሕ፣ እምራድ ኖሶም መስኡልየቶም ለረፍዖ አውመ፣ ዲበ እብ ሸክል ዓይለት ለዳለ መጃምዕ ዲብ አካናት የታይም ክምሰል ልትራዐው እት ወዴ ወራታቱ ሰርግል ክምሰል ጸንሐ ሸርሐ። እተ ናይላ ሰልፍ ሰኖታት ሕርየት እበ ገብአት ድራሰት ዲባ መደት ለሀ ሐድ 90,000 መራዕየት ለተትሐዝዮም አጀኒት ክምሰል ዐለው፣ ዲባ ሐልፈያ ሰኖታት እበ ገብአ ጅህድ 80 ምእታይት ምኖም ዲብ አቃርቦም ክምሰል ተሓበረው ተቃሪር ለፈርዕ ለአፍህም። እምበል እሊ፣ ለፈርዕ ዲብ ለትፈናተ አውካድ ድራሳት ወመታብዐት እቡ ለተለ ዐገል እንደ አፍገረ፣ ዲብ ፈዓልየቱ ከድም ክምሰል ጸንሐ እንደ ሐበረ አሰይድ ተስፉ፣ ክም ፍገሪት ናይ እሊ፣ ዲብ መደት ለሰልፍ እብ ደረጀት ወጠን 26 ለዐለ መራክዝ ረዓየት የታይም ዲብ ሐምስ ክሩይ ክምሰል ሀለ ሸርሐ። አሰይድ ተስፉ ደንጎባ፣ ኩሉ መዋጥን ክእነ ለመስል ደሐን ወመርዓየት ለተትሐዝዮም ጀሀት ክምሰል ህለው እንደ አመረ፣ ሰዳየት ወመዓወነት እግል ሊዴ እግሎም ትፋና። ዲብ አቅሊም ምግብ ስካን ሰለስ እዳራት ደዋይሕ ምዴርየት ወዲብ አቅሊም ግብለት ስካን ምዴርየት ዐዲ ቀይሕ እግል ግድዓም ሰዳየት ወደው። እብ አሳስለ ባጽሐተነ ሐብሬ፣ ዲብ ምዴርየት ሰምበል መስነዕ ልባስ ኤረትርያ ለትበረዐዩ 50 ኩንተል እክል ዲበ እዳረት እግል ለነብረ ዓይላት ግድዓት ካፈላ። እት ምዴርየት ጋላ ነፍሒ እዳራት ደዋይሕ ላጉዌንማ፣ ዐዲ ሐሙሽቴ ወዋይደት ስን ለትበረዐው 160,000 ናቅፋ፣ ጃልየት አውገት ገጀረት ለትበረዐቱ 10,000 ናቅፋ፣ መሕበር ሰላም ማይጭሆት ለትበረዐዩ 3,000 ናቅፋ፣ መሕበር መዓቢት ወክድባ ለአፋገረዩ 5,000 ናቅፋ፣ ወረውደት ሰረት ለትበረዐቱ 1,000 ናቅፋ እብለ ለትመስል ገበይ ተህየበ። እት እዳረት ምዴርየት ዐዳገ ሐሙስ ህዬ፣ ዓይለት ግራዝማች ልጃም ኢስሓቅ፣ እብ ስም መርሑመት ወለቶም ምጽላል ልጃም ለትበረዐው 15,000 ናቅፋ፣ ዲብ አርበዕተ አስመረ ህዬ፣ እብ ስም መርሑመት አርሴማ ዳዊት ለትበረዐው 10,000 ናቅፋ እግል ግድዓም ካፈላ። እሊ ክእነ ዲብ እንቱ፣ ዲብ ምዴርየት ዐዲ ቀይሕ ምን ስካን፣ ሸቀለ፣ መአሰሳት ሕኩመት ወመአሰሳት ደያናት፣ መሕበር ወጠን አወልድ አንሳት ኤረትርያ ወመሓብር ለአፋገረው 90,300 ናቅፋ እግል ዓይላት ግድዓት ተህየበ። እምበል እሊ፣ እብ መክተብ ንዛም ቃኑን ለትጸበጠ ምን ቃኑን ባራ ዲብ ልዘበ ለትረከበ ዐፍሽ እግል ግድዓም ልትሀየብ እት ህለ፣ ዲብ እዳረት ደዋይሕ ደርዓመ 219,800 ናቅፋ ትካፈለ። እብ ጀህት ብዕደት 51 ኤረትርይን ሕሱራም ስካን ብሪጣንያ፣ ገሽለት ኮሮና ቫይረስ ካልቀቱ ለህሌት መሻክል እቅትሳድ እግል ልቅለል፣ እግል መሕበር ምስኩናም ሐርብ ምሔርበት ኤረትርያ 2,720 ፓውንድ ሰዳየት ወደው። እት አቅሊም ጋሽ ባርካ መምርሕ ዳፍዖት ገሽለት ኮሮና ቫይረስ እንደ ሐሸመው፣ ዲብ አብያቶም ግሱያም ለህለው እብ አምዕላይ ሽቅል ለነብሮ ዓይላት ሰዳየት እግል ልርከቦ እበ ልትነሰእ ለህለ መባደራት፣ ዲብ ምዴርያት ፎርቶ ሳዋ ወባረንቱ ናይ ማል ወመዋድ ሰዳየት ክምሰል ገብአት ወካይል ኤሪና ሐበረው። እብ አሳስ እሊ መሕበር ምስኩናም ሐርብ ምሔርበት ኤረትርያ፣ ዲብ ምዴርየት ፎርቶ ሳዋ እግል 24 አንፋር ሕጉዛም 24 ኩንታል እክል፣ 240 ኪሎ ስከር ወ4,800 ናቅፋ ለህይብ እት ሀላ፣ ኦሮት ምን ስካን እግል ዓይላት ግድዓት ሰዳየት ሓጃት እስትህላክ ወደ። እምበል እሊ፣ አንፋር ክፈል ዴሽ 75 ብርጌድ 10 እበ ነስአው መባደረት ለአፋገረው 29 ኩንታል ሐርጭ ፊኖ ወማሼላ፣ 4.5 ኩንታል ዐደስ፣ 4.5 ኩንታል ስከር፣ 144 ሊትሮ ዜት፣ 135 ኪሎ ሐብ ሻሂ ወሐድ 11,000 ናቅፋ፣ ዲብ መዲነት ባረንቶ እግል ለህለያ 180 ዓይላት ግድዓት ልትካፈል እት ሀለ፣ ዲብ ምዴርየት ሻምብቆ ህዬ 75 ዓይላት ግድዓት ክል ምነን ከ1,000 ናቅፋ ተሀየበየ። እብ ጀህት ብዕደት፣ ዲብ ባረንቶ ለነብር ቃሽ ተስፋይ አስመላሽ፣ ዲበ መዲነት እተ ህሌት ቤቱ እግል ለነብሮ ሰብ እጃር ናይ ክልኤ ወሬሕ፣ ምናድል ኤልያስ ህብትሌ ወእሲቱ ምናድለት አምለሰት ሰመሬ፣ ዲብ መዲነት ሰነይ እተ ህሌት ቤቶም እግል ለነብሮ አርበዕ ሰብ እጃር ናይ ክልኤ ወሬሕ እተ ክምሰልሁመ፣ ስካን አስመረ አሰይድ ተክሌ አስፍሀ ወእሲቱ አሰይዳ ተክአ መርዕድ፣ ዲብ ሰነይ ዲበ ህሌት ቤቶም እግል ለህሌት ዓይለት ናይ ክልኤ ወሬሕ ክራይ መሕከዎም። ዲብ ሽዌደን ለነብር አሰይድ ምራጭ ድንግል ህዬ፣ እት ባረንቱ እተ ህላ መአሰሳቱ እግል ለአጀረው ናይ ወርሕ ክራይ ክምሰል ጠለቀዮም ምን አልነ አካን ለበጽሐነ ሐብሬ አፍሀመ። ምስለ ቅሩር ለህላ መምርሕ ዳፍዐት ኮሮና ቫይረስ እግል ልሳድፍ ለቀድር ናይ መዋሰላት መሕገዝ ወሓለት ጀው ዲብ ሕሳብ እንደ አተ፣ እብ ፍንቱይ እግል ሐማይም ደቅጥ ደም ወስከሪ ክድመት ለትህይብ ዲብ አካን ምግባይት መዲነት ባጽዕ ለትከሰተት ናይ ዶሉ ዕያደት ለትትሐመድ ክድመት ተህይብ ህሌት በህለ። ሜዲካል ዳይረክተር እስብዳልየት ግራር ዶክተር በርሄ አስፍሃ እግል ኤሪነ ዲብ ሀበየ ሐብሬ፣ ለእስብዳልየት ምን መዲነት ረያም ሰበት ተ፣ ሐማይም ደቅጥ ደም ወስከር መሻክል እግል ኢሳድፎም፣ እግል ክሎም እተ ትወጤት አካን ምግባይት ናይ ዶሉ ዕያደት ከሲት ምህም ክምሰልቱ ሸርሐ። ዶክተር በርሄ እንዴ አትለ፣ እለ ዲብ አወለይት ሳምን ወርሕ አብሪል ክድመት እግል ተሀብ ለአንበተት ዕያደት፣ ሐማይም ፈሐስ ለወዱ እቱ፣ ምን ቅሩብ ጎማት ወሐብሬ ሐኪም ለነስኦ እቱ፣ ወደወሆም እብ ገበይ ንዝምት ለነስኦ እቡ በክት ሃይበት ክምሰል ህሌት እንዴ ሐበረ፣ ዲብ ቀበት ክልኤ ወሬሕ እግል ዝያድ 1200 ሳብታም ወለለአትቀባብሎ ክድመት ክምሰል ሀበት አብርሀ። መትናፍዐት ዲበ ሀበው ረአይ፣ ለዕያደት ዲብ አካን ምግባይ ሰበት ህሌት፣ ሓለት ዓፍየቶም እግል ልታብዖ ዝያድ ክምሰል ትናየተው እንዴ ሐበረው፣ ሐቆ ገሸለት ኮሮና ቫይረስመ ምን ገብእ እግል ተአተላሌ እግሎም ትፋነው። እት ሐን ውዛረት ዐመል ወረዓየት እጅትማዕየት ልትረዔ ለዐለ ገዲም ምናድል ተስፋሚካኤል ረዳ ሻርሻር፣ ዲብ ዮም 22 ጁን እት 63 ሰነት ዕምሩ አመቱ እበ ኢተአመረት ሕማም አስተሽሀደ። ሰነት 1975 እት ቅዋት ሸዕብየት ተሕሪር ኤሪትርያ ለተሓበረ ምናድል ተስፋሚካኤል ረዳ፣ እስክ አምዕል ሕርየት ኤሪትርያ እግል ሸዐቡ ወዐዱ እብ መሰባል ዛይድ ለከድመ ምሒርባይ ቱ። ገዲም ምናድል ተስፋሚካኤል ረዳ በዐል ፈራዕ ወአርበዕ ዋልድ ቱ። ዐዳት ቀብሩ ህዬ፣ ዮም 23 ጁን ሰር ምዕል ዲብ መቅበረት ሹሀዳእ አስመራ ገብአት። ውዛረት ዐመል ወረዓየት እጅትማዕየት፣ እብ እስትሽሃድ ገዲም ምናድል ተስፋሚካኤል ረዳ ሐዘና ዲብ ሸሬሕ፣ እግል ዓይለቱ፣ ፈተቹ ወናይ ግድለ መሊሀሙ ኤማን ወሰብር ለሀበኩም ትብል። ከገድም ሓይሳም ሙተቅብለትነ፣ እስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴኩም ቱ። ምን አክባር ካርጅ ሊብያ። እትርክ በህለት ትርክ እት ሊብያ ትወድዩ ለህሌት መትአታታይ ክም ኢትክህሉ ፈረንሳ ሐበረት። ሕኩመት ትርክ እግል ዴሽ ሕኩመት ሊብያ ሰዳየት ዐስከርየት ዲብ ትወዴ፣ ሓለትለ ዐደ ክምሰል ትትኬለም ትወዴ ክምሰል ህሌት ለትዐገበ ርኢስ ፈረንሳ ኢማኑኤል ማክሮን፣ ዐዱ ትታብዑ ክምሰል ህሌት ዲብ ዮም 22 ጁን አፍሀመ። ምናተ ርኢስ ማክሮን፣ ዐዱ ለመትአታታይ እግል ልትሀወን ሚ ምስዳር እግል ትንሰእ ክምሰል ቀድር ኢሐበረ። ፈረንሳ ለእብ ጀነራል ከሊፋ ሐፍተር ለልትመርሖ ዴሽ ሕኩመት ልትጋደሎ ለህለው መትቃወመት ሰዳየት ዐስከርየት ክምሰል ወዴ ምንመ ትሻሬ፣ ትነክሩ ክምሰል ጸንሐት ልትአመር። ዴሽ ሕኩመት ሊብያ ዲበ ሱለሓም ሰበት ተዐወተው፣ ለሓለት ለሱለሓም ለሰድየት ድወል እግል ለአሻቅል ክምሰል ቀድር መሐልሊን ለሐብሮ። መስር እብ ጀህታ፣ ዲብ ሊብያ መትአታታይ ዐስከሪ እግል ቲዴ ክምሰል ቀድር፣ ዲበ ሐልፈየ አምዒላት ተትፋርህ ክምሰል ዐለት ተቃሪር ለአፍህም። ሰበብለ ሐድ ዐስር ሖል እድውር ለህለ መሻክል ሊብያ፣ መትአታታይ ሕልፍ ቅብለት አትላንቲክ ክምሰልቱ ልትአመር። ቻይና ወህንድ ዲበ ሐልፈት ሳምን ደግሽ ለገብአቱ ድዋራት እቱ ለህለ ዴሸን እግል ለአፍግራ ክምሰል አተፈቀየ ዮም 23 ጁን አትአመረየ። ውዛረት ካርጅየት ክልኤ ለደውለት ዲበ አፍገረው ሸሬሕ፣ ዲበ ለአትክሕድ ሕዱድ ለህላ ውሕዳት ዴሽ ክልኤ ለደውለት ዲብ ዮም ጁን 22 ለመጽአ ቀራር እግል ለአብጥር ክምሰል ትፋሀመያ ተሐበረ ከለ። እት እንክር ምውዳቅ ጸሓይ አድብር ሂማላያ ዲበ ህላ ከሊጅ ጋልዋን ፍንጌ ዴሽ ክልኤ ለደውለት እበ ገብአ ደግሽ እብ ጀህት ህንድ 20 ምን አንፋር ዴሽ ክምሰል ቀተለው ምንመ ትሸሬሕ፣ እብ ጀህት ቻይና እብ ሰበትለ ጀሬት ከሳር እንሳንየት ለፈግረት ሐብሬ ረስምየት አለቡ። በዐል ንሳል ውዛረት ካርጅየት ቻይና ዝያድ 40 ምን አንፋር ዴሽ ቻይና ክምሰል ቀተለው እብ ዔማታት አክባር ለተሄበት ሐብሬ ምን አማን ለሬመት ክምሰል ተ አፍሀመ። ምን አሳስ ዔማት አምን ዴሽ ህንድ ወቻይና ምን ክሉ እት ብኡሱ ለህለ ድዋራት እግል ልፍገራ ዲብ ውፋቅ ክምሰል ባጽሐት ልትሐበር ህለ። ቻይና ወህንድ ዲብ ሰነት 1977 እብ ሰበት ሕዱድ ክምሰል ተሓረበያ ስጅል ተእሪክ ለሐብር። ገሽለት ኮሮና ቫይረስ ወመሻክላ ሐቆ ካልኣይ ሐርብ ዐለም እትለ አውካድ ለአከ ሀጎጋይ እቅትሳድ ስቡብ እተ ለህላ ዲበ ኢነት እቅትሳድ ጀርመን እትለ ሰነት እለ እብ 6.5 ምእታይት እግል ለሀጎገ ክምሰል ቀድር ተቃሪር ለዓድ ዮም 23 ጁን ሐበረ። ለገሽለት ምን እለ ወኬን ሐቆ ለትኬለመት ለሀጎጋይለ እቅትሳድ ክምሰል ልትኬለም ልትሐበር ህለ። እሊ ሀጎጋይ እቅትሳድ እሊ፣ ጀርመን ክም ጅምሁርየት ፌደራል ምን ተአሰስ ወሐር ለአከ ክምሰልቱ ልትሀደግ። ምኤምረት እቅትሳድ ጀርመን ለጃር ህለ ደረር እቅትሳድ እግል ልሳሬ ምን ልውሕድ ክልኤ ሰነት እግል ልንሰእ ክምሰል ቀድር ለሐብሮ ህለው። ሕኩመት ጀርመን ለመሻክል እቅትሳድ እግል ተአስኔ እበ ለልብል ህደፍ ቅርሩቱ ለጸንሐት መኔዕ እብ ደረጀት እንደ ካፈለቱ ተአከፍፉ ምንመ ህሌት፣ ቅያስለ ገሽለት ሰበት ዜደ ለመኔዕ እብ ሐዲስ እግል ተአስብቱ ክምሰል ቀድር ተሐዝር ህሌት። ዲብ ጀርመን እተ ሐልፈ 24 ሰዓት ለሰጀለ ዝያድ 500 ዕልብ ሐማይም ሐዳይስ እንደ ትወሰከ እቱ፣ ዓም ብዝሔ ለሐመው ዝያድ 192 እልፍ ባጽሕ ህለ። ብዝሓት ድወል አውሮጳ ሱዱፈን ለህለ ሀጎጋይ እቅትሳድ እግል ለአርትዐ ምስዳራት አክፈፎት መኔዕ ወፍትሓት ሕዱድ ነስአ ክምሰል ህለያ ልትአመር። ከገድም ሓይሳም መተቅብለትና ለእግል ዮም እዱልያም ለዐልና አክባር ቀበት ዐድ ወካርጅ ዲብ ልታም ሀላ፣ አዘ ታብዕት በራምጅና እግል ነሓልፈኩም ቱ። ብንክሬ ደሐን መዩ።